ପ୍ରିୟ ଜନମ ପର ଘରକୁ ଲୋ, ଝିଅ ଜନମ ପର ଘରକୁ, ଆଏ ପର ଘରକୁ। ଜାନକୀଙ୍କୁ କୁଳ ରାଜା କଲେ ସ୍ନେହ ଭରି, ସ୍ନେହ ଆଗେ ଜ୍ଞାନ ଗର୍ବ ଭାଙ୍ଗି ଗଲା ଗିରି। ପାତ୍ର ମନ୍ତ୍ରୀ ଗଣେ ସର୍ବେ କହନ୍ତେ ବୁଝାଇ, ବୁଝିଲେ ରାଜନ ଶୋକ ବେଳ ଏ ନୁହଁ। ଝିଅ ଜନମ ପର ଘରକୁ ଲୋ। ଝିଅ ଜନମ ପର ଘରକୁ, ଝିଅ ଜନମ ପର ଘରକୁ ଲୋ, ଝିଅ ଜନମ ପର ଘରକୁ, ଆଏ ପର ଘରକୁ। ଅଳତା ସିନ୍ଦୁର କେବେ ସେ ନାଇବ, ଅଳତା ସିନ୍ଦୁର କେବେ ସେ ନାଇବ, ରହିଥାଏ ଝିଅ ସେହି ଦିନକୁ। ଝିଅ ଜନମ ପର ଘରକୁ ଲୋ, ଝିଅ ଜନମ ପର ଘରକୁ, ଆଏ ପର। ହରି ହରି ବୋଲ। ଆମର ସନାତନ ସଂସ୍କୃତିରେ ଝିଅ ଶାଶୁ ଘରକୁ ଯାଏ, ବିବାହ କରି, ବିବାହ ଅର୍ଥାତ୍ ଗୋଟିଏ ଦାୟିତ୍ୱ ନେବା, ଗୋଟେ ଭାର ବହନ କରବାର କାମ, ଦାୟିତ୍ୱ ମୁଣ୍ଡେଇବାର କାମ ହେଲା ବିବାହ। ଏ ବନିମାନେ, ତୁମେମାନେ ବାପା ଘରେ ଅଛ, 8 ବଜାକେ ଉଠିଲେ ବି ଚଲୁଛି, 10 ବଜାକେ ଉଠିଲେ ବି ଚଲୁଛି, ଆପଣ ହାଫ ପ୍ୟାଣ୍ଟ ପିନ୍ଧିଲେ ବି ଚଲୁଛି, ନାଇଟି ପିନ୍ଧିଲେ ଚଲୁଛି, ସାଲୱାର କମିଜ ପିନ୍ଧିଲେ ଚଲୁଛି, ଯାକେ ଯାହା କହିଦେଲେ ଚଲୁଛି। ସମସ୍ତେ ନାଇଁ ଖାଇବାର ଆଗରୁ ଖାଇଦେଲେ ବି ଚଲୁଛି। କିନ୍ତୁ ବିବାହ ପରେ ଉଠିବା, ବସିବା, ଖାଇବା, ଚାଲିବା, ଶୋଇବା, ପ୍ରତ୍ୟେକ ଜିନିଷ ଗୋଟେ ସୀମା ଭିତରେ ରୁହେ। ତେଣୁ ଆପଣମାନେ ଚାଲିଚଳନ, ଆଚାର ବ୍ୟବହାର, ଏଟାକୁ ଧ୍ୟାନ ଦଉନ୍। ମା ମାନେ ଧ୍ୟାନ ଦଉନ୍। ବିବାହ ପରେ ଗୋଟେ ବାପା ତା ଝିଅର 10ଟି ଦୋଷକୁ କ୍ଷମା କରିବାକୁ ଜୁଆଇଁକୁ କହିଥାଏ। କେତେଟା ଦୋଷ? 10ଟା। ଆଚ୍ଛା, ଆପଣମାନେ ତ ବାହା ହେଲେନ, 10ଟା ଦୋଷ ଆପଣଙ୍କର ବାପା କାଣା କାଣା ଆପଣଙ୍କର ହଜବେଣ୍ଡକୁ, ମୋର ଝିଅକୁ କ୍ଷମା କରିବୁ ବୋଲିକିରି କହିଛନ୍, ମା ମାନେ କିଏ କହିପାରିବେ? ନାଇଁ। ଏଟା ଜାଣବାକେ ପଡ଼ବା, ଯଦି ନାଇଁ ଜାଣବାର ଆପଣମାନେ ନୁ ଜାଣିଥାନ୍ ଯେ ଆପଣଙ୍କର ବାପା ଆପଣଙ୍କର ହଜବେଣ୍ଡକୁ କହିଛନ୍ ଯେ ମୋର ଝିଅ ଯଦି ଭୁଲ କରିଦିଏ 10ଟା ଦୋଷ ଭିତରୁ, ତାହେଲେ ମୋର ଝିଅକୁ କ୍ଷମା କରିବ। ଆମର ସନାତନ ସଂସ୍କୃତିରେ ଛାଡ଼ପତ୍ରକୁ ପ୍ରଶ୍ରୟ ଦିଆଯାଏ ନାହିଁ। ଥରେ ଯାହାକେ ବରଣ କରିଛୁ ମାନେ ମୃତ୍ୟୁ ପର୍ଯ୍ୟନ୍ତ। ମନେ ରଖିଥାଉନ୍ ସେ 10ଟା ଦୋଷ କାଣା? ଏଟା କନ୍ୟା ପିତା କହେସନ୍। କନ୍ୟା କନକ ସମ୍ପନ୍ନା, କନକର ଭରଣୀର ଯୁତା। ଦାସ୍ୟାମି ବିଷ୍ଣବେ ତୁଭ୍ୟଂ ବ୍ରହ୍ମଲୋକ ଜିଗୀଷୟା। ବିଶ୍ୱମ୍ଭରା, ସର୍ବ ବିଶ୍ୱମ୍ଭରା ସାକ୍ଷୀରସ୍ତୁ। ବିଶ୍ୱମ୍ଭରା ସାକ୍ଷୀ ଦେବା, ସାକ୍ଷିଣାଂ ସର୍ବ ଦେବତା। ଅମୁକ ନାମ୍ନୀ କନ୍ୟା ପ୍ରଦାସ୍ୟାମି। ମନେକର ସେ ଝିଅର ନାଁ କମଲା ହୋ, ରୀତା ହୋ, ଗୀତା ହୋ, ଯାହା ବି ହୋ, ଅମୁକ ନାମ୍ନୀ କନ୍ୟାୟା ପ୍ରଦାସ୍ୟାମି ପିତୃଣାଂ ତାରଣାୟ ଚ। ହେ ଦଶ ଦିଗପାଳ, ତୁମମାନଙ୍କୁ ସାକ୍ଷୀ ରଖି ମୁଇଁ କନ୍ୟା ଦାନ କରୁଛେ, ମୁଇଁ କନ୍ୟା ପିତା। ମୋର ଅମୁକ ନାମ୍ନୀ ଝିଅକେ ଅମୁକ ନାମକ ବରର ହାତରେ ମୁଇଁ ଦଉଛେ, ତାର ପିତୃପୁରୁଷଙ୍କୁ ସେ ଉଦ୍ଧାର କରବା। ଇଟା ସଂକଳ୍ପ କରସନ୍ ବ୍ରାହ୍ମଣ। ମନେ ରଖୁନ୍ ମା ମାନେ, ସଂକଳ୍ପ କରି ସାରିଲା ପରେ ଝିଅର ବାପା ପ୍ରାର୍ଥନା କରସନ୍ ଜୋଇଁକୁ ଯେ ମୋର ଝିଅ ଅଳିଅଳ, ବହୁତ ଗେହ୍ଲେଇ। ଏଣୁ କେତେବେଳେ କେଉଁ ଭୁଲଟେ ବି କରିଦେବା। ଗୋଟେ ସ୍ୱାମୀ ଖାଲି ସ୍ୱାମୀ ନୁହେଁ ଗୋଟେ ସ୍ତ୍ରୀର, ସେ ଗୋଟେ ବାପା ବି, ଗୋଟେ ଭାଇର ବି ଦାୟିତ୍ୱ ନିଭାବା। ଗୋଟେ ଭାଇ ଯେମିତି ସୁରକ୍ଷା ଦିଏ, ଗୋଟେ ବାପ ଯେମିତି ଯତ୍ନ କରେ, ଆଉ ଗୋଟେ ସ୍ୱାମୀ ଯେମିତି ତାର ଯତ୍ନ ନିଏ, ତାର ଭରଣ ପୋଷଣ କରେ। ବାପା ରୂପରେ ଲାଳନ ପାଳନ କରି ଯତ୍ନ ନିଏ, ଆଉ ଭାଇ ରୂପରେ ସେ ସୁରକ୍ଷା ଦିଏ, ଆଉ ସ୍ୱାମୀ ରୂପରେ ତାର ଭରଣ ପୋଷଣ କରେ। ତେଣୁ କନ୍ୟା ପିତା କହିଥାଏ, ମୋର ଝିଅ ଯଦି କୌଣସି ଭୁଲ କରେ, ଗୋଟେ ବାପା ଯେନ୍ତା ତାଗିଦ କରସି, ବାପା ଯେନ୍ତା ଯତ୍ନ ନେସି, ସୁରକ୍ଷା କରସି, ଗୋଟେ ଭାଇ ଯେନ୍ତା, ତୁମେ ସେନ୍ତା ମୋର ଝିଅର 10ଟା ଦୋଷକୁ କ୍ଷମା କରବ। ଆସନ୍ତୁ ସଜ୍ଜନ ଶୁଣମା, ସେ 10ଟା ଦୋଷ କାଣା ଯେ। ନିର୍ଲଜ୍ଜା ଚୌର ବୃତ୍ତିଶ୍ଚ ଡାକିନୀ ବ୍ୟଭିଚାରିଣୀ ମୁଖରା ହିଂସ୍ରକା ଦୁଷ୍ଟା ମିଥ୍ୟାବାଦିନୀ ଅତୋଷିଣୀ। ପଳାୟନ ପରା ଭୟୋ ଦଶ ଦୋଷ ଇତି ସ୍ମୃତଃ। ବାବୁ, ଇଟା କହିତେ ଆମର ଭାଷାରେ କହୁଛେ। ବାବୁ, ମୋର ଝିଅ ଅଲାଜୁକେନ ଭଲିଆ କେନ୍ ଭୁଲଟେ ବି କରିଦେବା। ହଁ? ଅଲାଜୁକେନ ବୋଲେ ସତ୍ ପାଉଛନ୍? ଲାଜ ନାଇଁ ଥିଲା ଭଲିଆ କାମଟେ ବି କରବା। ମୋର ବୁଆ ପରେ କ୍ଷମା ଦେବୁ ବୋଲିଥିବା ଏଇଟା ଝିଅର ବୁଆ। ଦ୍ୱିତୀୟ ନମ୍ବର, ନିର୍ଲଜ୍ଜା ଚୌର ବୃତ୍ତିଶ୍ଚ। ଯଦି ଖାଇରିଟା କେତେବେଲେ ଗୁଟେ ଚୁରେଇ କରି ଖାଇଦେବା, କି ତୋର ପକେଟରୁ କେନ୍ 200 କି 300 ଯଦି ଲୁକେଇଥିବା ବେଲେ ବି ହେଟାକେ ଦୋଷ ବୋଲିକେ ନାଇଁ ଭାବ। କାରଣ ସ୍ୱାମୀର ଧନରେ ସ୍ତ୍ରୀର ଅଧିକାର ଥିସି। କେନ୍ ପକେଟରୁ କାଢ଼ି କରି ଯଦି ରଖିଥିବା କି ଚୁରେଇ କରି ଖାଇ ଦେଇଥିବା, ଛୋଟ ଛୋଟ ଛୋଟ, ହେଟାକେ ନାଇଁ ଧରବୁ ବୋଇଲେ କି ଜୁଏଁ ହଁ କଲା। ନିର୍ଲଜ୍ଜା ଚୌର ବୃତ୍ତିଶ୍ଚ ଡାକିନୀ। ତୃତୀୟ ନମ୍ବର ଡାକିନୀ। ଡାକିନୀ ବୋଇଲେ କଳହ ପ୍ରିୟା। ଟିକେ ଟିକେ କଥାକେ ଅଭିମାନ କରବା ସ୍ୱାମୀ ଠାରି, ଟିକେ ଟିକେ କଥାକେ ଝଗଡ଼ା ବାହାର କରବା। ହେ କଥାକେ ବି ବୁଆ, ମୋର୍ ଝିକେ ପାଇଲୁ ନାଇଁ ଦୋଷ ଧରବୁ। ଜୁଏଁ ମୁଡ୍ ହଲଉଥିସି, ହଁ, ଆଉ ବ୍ୟଭିଚାରିଣୀ, କେତେବେଳେ ଅନ୍ୟ ପୁରୁଷ ପ୍ରତି ଯଦି ଆସକ୍ତି ହୁଏ, ତୁଇ ମୋର୍ ଝିଅକୁ କେନ୍ତା କରି ବାଟ୍କେ ଆନବୁ, ହେ ଦାୟିତ୍ୱ ବି ଟିକେ ନବୁ। ଏବଂ ତାପରେ ମୁଖରା, ଅଧିକ ଟିକେ କଥା କହି ଟିକେ। ହଏ ଗୋ, ଆଜି କାଣା ରାନ୍ଧିଛୁ? ଯଦି ପଚରି ଦେଲେ, ଗୁଟେ ଗୁଟେ ଲୋକ୍ ଥିସନ୍, କାଣା ରାନ୍ଧିଛୁ ବୋଲିକରି ପଚରି ଦେଲେ, ହଁ, ଆଜି ତାର ବାପ ବଜାରକେ ଯାଇଥିଲେ, ବଜାରେ ମା ପାତଲଘଟା ଏତ୍କି ଟଙ୍କା ଏନ୍ତା ହେନ୍ତା। ସେନୁ ଫେର୍ ପାତଲଘଟା ଭଲଟା ନାଇଁ ପାଇଲେ ଯେ ଫେର୍ ଅମକା ଜାଗାକେ ଗଲେ, ଆନଲେ, ଫେର୍ ଅମକାଟା ଖାଇମି ବୋଇଲେ ବେସର ବାଟନି, ଏନ୍ତା କନି, ସେନ୍ତା କନି, 5 କନି, 15, ତ ଗୁଟେ ପଦେ ପଟି ଯିବାର କଥା କି, କାଣା ରାନ୍ଧିଛୁ ବୋଇଲେ ପାତଲଘଟା ଖଟା ବୋଇଲେ ପଟି ନାଇଁ। ଯେନ୍ ମାନେ ଲମ୍ବେଇ କରି କଥା କହେସନ୍, ଟିକେ କଥାକେ ବଡ଼ କରି କରି। ମୋର୍ ଝିଅ ଯଦି ଅଧିକ କଥା କହିତା, ତାହେଲେ ବି କ୍ଷମା ଦେବ ବୁଆ। ହଁ, ଆର୍ କାଣା କାଣା ଅଛେ କେ କହ ବୋଲଛେ ତାର ଶ୍ୱଶୁର। ମୋର୍ ଝିଅର ହିଂସା ପ୍ରକୃତି ବି ଯଦି ବାହାରେ ବେଲେ କ୍ଷମା କରବୁ। ହିଂସ୍ର ତ, ହିଂସା ଯଦି କରବା ବେଲେ ବି ଟିକେ ଟିକେ କ୍ଷମା ଦେବୁ ତୁଇ। ହଁ, ଆଉ ଦୁଷ୍ଟା ସଂସ୍କାର ଯଦି ନାଇଁ ଶିଖିଥିବା, କେନ୍ ମା ବୁଆ ଶିଖଉଛ, କେନ୍ ଜିନିଷଟେ ଭୁଲ ବି କରିଥିବ। ସଂସ୍କାର ବିହୀନା ହେଇଥିବା ବେଲେ ଶିଖାବୁ। ହଁ, ଶିଖାବୁ। ଆଉ ମିଥ୍ୟାବାଦୀ ନି। ଗଣୁଥନ୍ କେତେଟା ହେଲେ ଯେ ମିଥ୍ୟାବାଦୀ ନି। ମିଛ ଯଦି କହେବା, ଛୋଟ ଛୋଟ କଥା ନି। ଏ ଟିଭି କିଏ ଭାଙ୍ଗଲା ଇଟା? ଟିଭି ରିମୋଟ ଥିଲା ଇଟା, ରିମୋଟ କିଏ ଭାଙ୍ଗଲା? ନାଇଁ, ନାଇଁ। ମନେ କର ଡରି କରି। କେ ଜାନେ ମା କିଏ ଭାଙ୍ଗଲା ଯେ, ମୁଇଁ ତ ବି ଦେଖିଥିଲି। ଯଦି ମିଛ କଲା ବେଲେ ବି ହେଟାକେ ପାପ ନୁହେଁ ଧରାଯାଏ। ଡରି କରି ସେ ବୋଲେ ବି କ୍ଷମା ଦେବୁ। ହଁ ବେଲେ। ଆଉ ଅତୋଷିଣୀ, ସଦାବେଲେ ଅଶାନ୍ତ ଯଦି ହେବା, ଶାଢ଼ୀ ଗୁଟେ ଆନିଦେବ ବୋଲିଥିବା, ଶାଢ଼ୀ ଆନିଦେଲେ, ଓ ଇଟା ଗୁଟେ ଶାଢ଼ୀ ଆନିଛ ଗୋ ବୋଇଲେ ବି ବୁଆ, ଅଶାନ୍ତି ହେଲେ ବି ଟିକେ ଟିକେ କଥାକେ, ତାର ମନକେ ନେଇ ଯାଇଥିଲେ ବି, ଯେତେ କରି ଦେଖିଲେ ବି, ଯଦି ମନକେ ନେଇ ଗଲା ବେଲେ ବି, ମୋର ୱାଇଫ ଅଶାନ୍ତ ଏନ୍ତା ବୋଲିକରି ତୁଇ ଅଶାନ୍ତି ନାଇଁ ହେବୁ। ହଁ, ହୁଁ ହାଁ କରି ଦେଇକରି ଚୁପ୍ ପଡ଼ବୁ। ଏଟାକେ ବି ହଁ କଲା। ତାପରେ ପଳାୟନ ପରା। ଟିକେ ଟିକେ କଥାକେ ଯଦି ମୋର ବୁଆ ଘରକେ ପଲାମି ଯଦି ବୋଲୁଛେ ବେଲେ ବି, ହେଟାକେ ବି କ୍ଷମା ଦେବୁ ବେଲେ। କାରଣ ମା ବାପା ଘରକେ ସୁରକ୍ଷିତ ବୋଲିକରି ଭାବସନ୍। ତେଣୁ ଡରେଇ ବସଲା ମୋର ବୁଆ ଘରକେ ପଲାମି ବୋଇଲେ ବି ହେଟାକେ ଦୋଷ ବୋଲିକେ ନାଇଁ ଭାବବୁ। ହଁ, କହି ସାରଲ କେ ବଲସି ଜୁଏଁ। କହି ସାରଲ, ହଁ ବୁଆ, 10ଟା ଦୋଷକେ କ୍ଷମା ଦେବୁ। ଏବେ ମୁଇଁ କହୁଛେ ଶୁଣ ବଲସି ଜୁଏଁ। କାଣା? ଇ ସବୁ ତ ମୁଇଁ କ୍ଷମା ଦେବି। 10ଟା ଦୋଷ ମୁଇଁ ବି ଶପଥ କରୁଛେ, ଶପଥ କରିଥିସି ଗୁଟେ ଜୁଏଁ। ବର ସେତେବେଳେ ଶପଥ କରିଥାଏ। କିନ୍ତୁ ମୋର କଥା ଶୁଣ ଟିକେ, ତମର କଥା ତ ମୁଇଁ ରଖଲି। କାଣା? ଦୋଚାରୀ ବିଟପୀ ଲମ୍ପଟୀ ନାରୀ, ଏ ତିନି ଦୋଷକୁ ନୁହେଁ ସମ୍ଭାରି। ଦୋଚାରୀ ବିଟପୀ ଅସତୀ ନାରୀ, ଦୋଚାରୀ ବିଟପୀ ଲମ୍ପଟୀ ନାରୀ, ଏ ତିନି ଦୋଷକୁ ନୁହେଁ ସମ୍ଭାରି। ଏହି ତିନି ଦୋଷ ଯେହୁ କରିବ, ଦଶ ପୁତ୍ର ମାତା ହେଲେ ଛାଡ଼ିବ। ଦୋଚାରୀ ବିଟପୀ ଲମ୍ପଟୀ ନାରୀ, ଏ ତିନି ଦୋଷକୁ ନୁହେଁ ସମ୍ଭାଳି, ଏହି ତିନି ଦୋଷ ଯେହୁ କରିବ, ଦଶ ପୁତ୍ର ମାତା ହେଲେ ଛାଡ଼ିବ। ଇ ତିନଟା ଦୋଷକେ ସମ୍ଭାଳି ନାଇଁ ପାରେ ବୋଲଛେ ଗୁଟେ ଜୁଏଁଟେ। ବାକି ଯାହା ଦୋଷ କରବା ଆମେ ସହେମି, କିନ୍ତୁ ତିନି ଦୋଷକୁ ଛାଡ଼ିକିରି। ପ୍ରଥମେ ଆସମା, ଦୋଚାରୀ କାହାକୁ କୁହାଯାଏ? ଦୋଚାରୀ ଦୁଇଟା ଆଚରଣ କରୁଥିବା ନାରୀକୁ ଦୋଚାରୀ କୁହାଯାଏ। ଇ ଶବ୍ଦଟା ବିଶ୍ୱାସଘାତକତାକେ ବୁଝାସି, ଛଳନାକେ ବୁଝାସି, କପଟତାକେ ବୁଝାସି। କଥା ଏବଂ ବ୍ୟବହାର ଦ୍ୱାରା ଠକୁଥିବା ନାରୀକୁ, ଯେ ସ୍ୱାମୀକୁ ବିଶ୍ୱାସଘାତକତା କରି ମନରେ, କାୟରେ, ବାକ୍ୟରେ ଦୁଇଟା ଆଚରଣ କରୁଥିବା ନାରୀକୁ ଦୋଚାରୁଣୀ କୁହାଯାଏ। ଦୋଚାରୀ ଗଲା, ବିଟପୀ, ବେଶ୍ୟା, କୁଲଟା ବା ବାରଙ୍ଗନାକୁ ବିଟପୀ କୁହାଯାଏ। ଏବଂ ଲମ୍ପଟ ନାରୀ କାହାକୁ କୁହାଯାଏ? ଅତ୍ୟଧିକ କାମନା ଯିଏ କରୁଥିବା, ଅତ୍ୟଧିକ ବିଷୟ ଭୋଗ କରୁଥିବା ପାଇଁ ଯିଏ ଆସକ୍ତି ହେଇଥିବା ତଥା ଯୌନ ଆସକ୍ତିରେ ଯେଉଁମାନେ ସବୁବେଳେ ଲିପ୍ତ ରହିଥାନ୍ତି, ସେମାନଙ୍କୁ ଲମ୍ପଟି ବୋଲିକରି ଶାସ୍ତ୍ର କହିଛନ୍ତି। ଏଟା ଗୁଟେ ଜୁଏଁ ବି କହିଥିସି, ବ୍ରାହ୍ମଣମାନେ କହୁଥିସନ୍, "ଦୁଚାରୀ ବିଟପୀ ଲମ୍ପଟୀ ନାରୀ, ଏ ତିନି ଦୋଷକୁ ନୁହେଁ ସମ୍ଭାଳି।" କାରଣ ଏ ତିନିଟା ଦୋଷ ଯେଉଁମାନେ କରସନ୍, ଏମାନେ ଦୁଇଟା ବଂଶ, ବାପା ଘର ଆଉ ଶ୍ୱଶୁର ଘର ଇଜ୍ଜତକୁ ତଳେ ପକାସନ୍। ଏମାନଙ୍କର ଦ୍ୱାରା ଗାର୍ହସ୍ଥ୍ୟ ଜୀବନ ଦୁଃଖପ୍ରଦ ହେଇଥାଏ। ତେଣୁ ବିବାହ ସମୟରେ କନ୍ୟା ପିତା ବରକୁ 10ଟି ଦୋଷ କ୍ଷମା କରିବାକୁ କହିଥାଏ। ଇଟାର ଉଦ୍ଦେଶ୍ୟ କାଣା ଜାଣିଛନ୍? ଇଟାର ଉଦ୍ଦେଶ୍ୟ ହେଲା, ମଣିଷ ଭାବରେ ସ୍ତ୍ରୀର କିଛି ଦୋଷ ଥାଇପାରେ, କିନ୍ତୁ ସ୍ୱାମୀ ହିସାବରେ ଛୋଟ ଛୋଟ ଦୋଷମାନଙ୍କୁ କ୍ଷମା କରି ଦେଇକରି ଦାମ୍ପତ୍ୟ ଜୀବନକୁ ସୁଖମୟ କରବାର ଉଦ୍ଦେଶ୍ୟରେ ବ୍ରାହ୍ମଣମାନେ ଆମେ ଇଟା ମାନେ କହେସୁଁ ବା ବିବାହରେ ଇ ଜିନିଷ ମାନେ କରାଯାଏସି। ବୋଲିଏ ପ୍ରେମାନନ୍ଦେ ଆନନ୍ଦେ ଏକବାର ହରି ହରି ବୋଲ।